ପଟ୍ଟନାୟକ ଫ୍ୟାମିଲି ବ୍ଲଗ୍‌ରେ କାନ୍ଦାରଡ଼ା, ଇଟା କେନ୍ତା ସମ୍ଭବ ହେଇପାରଲା? ତ ମୋର୍ ଭିଡିଓକେ ବିନା ସ୍କିପ୍ କରେ ଦେଖୁଥାଉନ୍। ତ ସାଙ୍ଗମାନେ, ଜୟ ଜଗନ୍ନାଥ। ହେ ଦିନ ଆମେ ଦେଙ୍ଗସାନୁ ଆସି ସାରିଲା ପରେ ଇଟା ବଡ଼ମା ବି ମୋ ନାନୀକେ ବେଦି ପାଖକେ ଆନି ସାରିଥିଲେ ନ। ଆଉ ତାପରେ ଆମର୍ ଷ୍ଟାର୍ଟ ହେଇଯାଇଥିଲା ଆମର୍ ହଲ୍ଦିର କାର୍ଯ୍ୟକ୍ରମ। ତ ଦେଖୁଥାଉନ୍ ସାଙ୍ଗମାନେ, ଇନେ ଆମର୍ ଗୁଟେ ରିଚୁଆଲ୍ସ ଅଛି, ଯେନ୍ଥିରେ କି ଗୁଆ ଆଉ ପାନପତ୍ରକେ ଧରିକି ଝିଅର କାନ୍ଧ, ମୁଣ୍ଡ ଆଉ ଗୋଡ଼ରେ ଛେଚା ହେସି, ଯେନ୍ଟା କି ଭଲ୍ ବୋଲି ମାନା ଯାଏସି। ଇ ରିଚୁଆଲ୍ ସରିଲା ପରେ ତ ଆମର୍ ଜିଜୁ ମାନେ ପୁରା ଫୁଲ୍ ରେଡି ହେଇଯାଇଥିଲେ ତାଙ୍କର୍ ଶାଲିକେ ନଚାବାର୍ ଲାଗି, ଆଉ ମୋର୍ ନାନୀ ହେଥିଲେ ବହୁତ ଏନ୍ଜୟ କରୁଥିଲା। ତ ସାଙ୍ଗମାନେ, ଯେହେତୁ ଆମର୍ ବିହାଘରଟା ଓଡ଼ିଆ ଆଉ ସମ୍ବଲପୁରୀ ମିଶେଇକରି ହେସି, ତ ଏଥି ଗୁଟେ ରିଚୁଆଲ୍ସଟେ ଅଛେ, ଯେନ୍ଥି ଗୁଟେ ଗାନାଟେ ଗୁଆସି, ସେଟା ବହୁତ ଦୁଃଖଦପୂର୍ଣ୍ଣ। ଟିକେ ଆପଣ ଟିକେ ଶୁନି ପକଉନ୍ କି ସେ ଗାନାଟା କାଣା ଏ। ଘଣ୍ଟ ବାଜେ ପହିଲି ବୁଡ଼ ପାରୁ ପାରୁ କାଉ ଦେଲେ ରଡ଼ି। ଆହା ସୁତ ଆଗମନ ଝୁମୁ ଝୁମୁ କରି ସୀତା ପାଖେ। ଆହା ସୀତ ଆଲୋ ମୋର ଗଳାର ହାର, ସୀତୟାକୁ ନ ଦେଖିଲେ। ଯେହେତୁ ଇ ଗାନାଟା ସୀତା ଯେତେବେଲେ ଜନକକେ ଛାଡ଼ିକି ଯାଉଥିଲେ, ହେଥିଲାଗି ବେଷ୍ଟ କରିକି ବନାଇଛେ। ତ ଖୁଡ଼ି ଇଟା ଆମର୍ ବହୁତ କାନ୍ଦି ପକେଇଥିଲେ, ଆଉ ତାଙ୍କୁ ହସାବାର୍ ଲାଗି ମୋ ନାନୀ ମାନେ ବହୁତ ଚେଷ୍ଟା କରିଥିଲେ। ଫିର୍ ଆଉ କାଣା ଭାବଲେ ସେ, ତାପରେ ତ ଆମର୍ ନନ୍ଦ ଭାଉଜ ମିଶିକରି ହଲ୍ଦି ପବେ ଖେଲି ନେଇଥିଲେ। ହେଦିନର ଆମର୍ ହଲ୍ଦିଟା ଏତେ ହେଇଥିଲା ବୋଲି। ସୋ ଗାଇସ୍, ତାର୍ ଆର ଦିନ ମାନେ ଜୁଲାଇ 1 ତେ ଯେହେତୁ ମୋ ନାନୀର ପାର୍ଟି ଥିଲା, ତ ବହୁତ ଲୋକ୍ ଆଇଥିଲେ। ଆପଣ ବି ତ ଦେଖିପାରୁଥିବେ କେତେ ଭିଡ଼ ହେଇଛେ। ଆଉ ମୁଇଁ ସବୁ ମାନେ ମିସ୍ କରିଥିଲି, ବେଶୀ ଏନ୍ଜୟ କରି ନାଇଁ ପାରିଥାଇ, ଯେହେତୁ ମୋର୍ ହେଦିନ ଏକ୍ଜାମ୍ ଷ୍ଟାର୍ଟ ହୋଇଥିଲା। କଲେଜରୁ ଆସିଲା ପରେ ଗରମ ଲାଗି ମୁଁ ଜଲ୍ଦି ଟିକେ ରେଡି ହେଇଥିଲି, ତ ଦେଖୁନ୍ ମୁଇଁ କେନ୍ତା ଦିଶୁଥିଲି। ତାପରେ ଏଇଟା ଆସିଲା ପରେ ମୁଇଁ ଷ୍ଟେଜ୍ ଉପରକେ ଯାଇ ଫଟୋ ଟିକେ ହେବି କହିଲେ, ସେଥିପାଇଁ ଆମର ଫ୍ୟାମିଲିର ଟେନସନ୍। ତାପରେ ଆସନ୍ ଦେଖମା ମେନୁରେ କାଣା କାଣା ଥିଲା। ଚିକେନ୍, ତାପରେ ବାଇଗନି ଯେନ୍ କହେସନ୍, ତାପରେ ଖଟା କରାହେଇଥିଲା, ଭାତ, ଡାଲି ଆଣ୍ଡ ସାଧା ତରକାରୀ ବି କରାହେଇଥିଲା। ମୁଇଁ ଥାଲି ଧରିକି ଆସ୍ଲା ବେଲତେ ଏତେ ତ କେହି ନି ଥାଇ, କିନ୍ତୁ ମୋର୍ ଜିଜୁ ମାନେ ମୋର୍ ସାହା ଭରସା ହେଇକି ଥିଲେ, ଯେନ୍ ମାନେ କି ମତେ ଖାଇବାର୍ ଟିକେ ୱେଟ୍ କରିଥିଲେ। ତ ତାଙ୍କର୍ ସାଙ୍ଗେ ଖାନା ପିନା ସରିଲା ପରେ ଚାଲୁନ୍ ଦେଖମା କି ମୋ ନାନୀ ହେଦିନ କେନ୍ତା ଦିଶୁଥିଲା। ଦେଖୁନ୍ ତ କେନ୍ତା ଦିଶୁଛେ ଯେ, ପୁରାପୁରି ପ୍ରିନ୍ସେସ୍ ବାଗି ନା। ଆପଣମାନେ ନିଶ୍ଚୟ କମେଣ୍ଟ କରୁନ୍ କି ସେ କେନ୍ତା ଦିଶୁଥିଲା ତା ପାର୍ଟିରେ। ତାପରେ ତ ଆମେ ସିଧା ପଲେଇଥିନୁ ବରାତି ଲାଗି। ଆଉ ଦେଖ ନା ଆମର୍ ତେଜ୍ ବାବୁ କେନ୍ତା ନାଚୁଥିଲା ଯେ ପୁରାପୁରି ବହୁତ ଖୁସି ଜଣା ପଡୁଛେ ନା। ମୋର୍ ଜିଜୁ ଘରେ ଯେହେତୁ କଟକର, ତ ସେତେ ଲୋକ୍ ସେମାନେ ଧରିକି ନି ଆଇଥାଇ ଆଉ ତାଙ୍କର୍ ଡାନ୍ସ ଟିକେ ଡଲ୍ ପଡୁଥିଲା। ଆଉ ଆମେ ଥିଲେ ନା ତ ପୁରା ଦୁଲକେଇ ଦେଇଥିଲୁ, ଷ୍ଟେଜ୍ ହଲି ଯାଇଥିଲା। ତାପରେ ମୁଇଁ ମୋର୍ ଜିଜୁକେ ଟିକେ ଭେଟ୍ ପାଇ ପଲେଇଥିଲି। ଆଉ ମୋର୍ ଜିଜୁ ତ ଏଇନେ ଛୁଆମାନଙ୍କର ବାଗି ଲାଇକ୍ କରୋ ଆଇଗଲେ। ଆମର୍ ବରାତିର ସୋର୍ ସରାବାଟା ଏଇନେ ହିଁ ଥମିଥିଲା। ତାପରେ ମୋର୍ ବଡ଼ବାପା ପଲେଇ ଆଇଥିଲେ ମୋର୍ ଜିଜୁକେ ବାଟ୍ ବରନ୍ ଲାଗି। ତାପରେ ଦେଖୁନ୍ ଆମର୍ ବରଦର କାମ୍ କରି କାଣା କାଣା କରାହେସି। କାଣା ଆପଣଙ୍କର୍ ଠାନେ ବି ଇଟା ସବୁ ହେସି କେଁ? ବିହାଘର ଟାଇମ୍‌ଟା ଗୁଟେ ଅଜବ୍ ଏ ନା, ମାନେ ଇ ଟାଇମ୍‌ରେ ଆମକେ ପୁରା ରାଜା ରାନୀ ବାଗି ଫିଲ୍ ହେସି ପିଲା ଟୁକେଲ୍‌କୁ। ମାନେ ଇ ଟାଇମ୍‌ରେ ସେମାନେ ଏତେ ହିଁ ଏନ୍ଜୟ କରସନ୍ ନା ନି କୁହ। ଆଉ କୁହାଯାଏସି ଯେ ତାଙ୍କର୍ ବିହା ଟାଇମ୍‌ରେ ସେମାନେ ଲକ୍ଷ୍ମୀ ନାରାୟଣଙ୍କ ରୂପ୍ ନେଇଥିସନ୍, ଯେନ୍ ଦ୍ୱାରା କି ସେମାନଙ୍କୁ ଜୁହାର ବି କାହାକେ କରବାର୍ ନାଇଁ ପଡ଼େ। ତ ସାଙ୍ଗମାନେ, ଆମର୍ ଇନେ ବାଟବରଣ କାର୍ଯ୍ୟକ୍ରମଟା ସରି ଯାଇଥିଲା, ଆଉ ତାପରେ ମୁଁ ଆମର୍ ଜିଜୁକେ ତାଙ୍କର୍ ଶଲାମାନେ ଏନ୍ତା ଭିତରେ ଟେକିକି ନେଲେ ଆମର୍ ବେଦି ନିକି ଯେ ନି କୁହ। ଫିର୍ ମୁଇଁ ଆଉ ମୋର୍ ବହେନ୍ ପଲେଇ ଯାଇଥିଲୁ ପାର୍ଟି ଆଡ଼େ, କାହିଁକି ନାନୀର ଶ୍ୱଶୁର ଘରକୁ ଖାନା ଖୁଆବାର୍ ଥିଲା ଆମକୁ। ଆଉ ଆପଣ ଯେନ୍ ଦେଖୁଛନ୍ ନା ବ୍ଲାକ୍ ଶାଢ଼ୀ ବାଲା ଭାଉଜକେ, ସେ ମୋର୍ ବ୍ଲଗ୍ ଲାଗି ବହୁତ ହି ମତେ ସପୋର୍ଟ କରୁଥିଲେ। ଆରେ ସାଙ୍ଗମାନେ, ମୁଇଁ ତ ଆପଣଙ୍କୁ ଏଇ ଭିତରେ ଗୋଟେ ଜଣକେ ଚିହ୍ନାବାରେ ଭୁଲି ଯାଇଛେଁ। ଇଟା ହଉଛନ୍ ମୋର୍ ନାନୀର ସବୁନୁ ଗେହ୍ଲି ନଣନ୍ଦ, ଯାହାକୁ କି ମତେ ବହୁତ ବଢ଼ିଆ ଲାଗଲା। ତାପରେ ଆମେ ପଲେଇ ଯାଇଥିଲୁ ଆମର୍ ଜିଜୁର ଟିକେ ସେବା ଶୁଶ୍ରୂଷା କରବାର୍ ଲାଗି, ଫଲ୍ ମୂଲ୍ ମିଠା ସେଟା ତାଙ୍କୁ ଖୁଆବାର୍ ଲାଗି। ଇନୁ ଗଲା ପରେ ବ୍ରାହ୍ମଣ ଆଜ୍ଞା ବିବାହ କାର୍ଯ୍ୟରେ ସବୁ କିଛି ବେଦି ଭାବେ ସଜାସଜା କରି ସାରିଥିଲେ ନ। ତାପରେ ଷ୍ଟାର୍ଟ ହେଇଥିଲା ଆମ ସମ୍ବଲପୁର ମାନକେ ଆଉ ଗୋଟେ ପରମ୍ପରା, ଯେନ୍ଟା କି କହେସନ୍ କୁକୁର ବେଶ ସେକା। ଆଉ ଇଥି ଜୁଆଇଁ ମାନକେ ଯେତେ ବି ଗରମ ଲାଗୁଥାଉ, କିନ୍ତୁ ତାଙ୍କ ପାଇଁ ନିହାତି ସେକା ଯାଏସି। ଇଟା ଗୋଟେ ତ ଯେନ୍ତା କି ନାନୀକେ ଇଟା ବିବାହ ଲାଗି ଆନା ସାରିଥିଲା ନ ବେଦିକେ। ଆଉ ମୁଇଁ ଯେନ୍ତା କି ଆଘର୍ ଭିଡିଓ ଥି କହିଥିଲି କି ଇଥର ସମ୍ବଲପୁର ବଡ଼ମା ବଡ଼ବାପା ମା ବାପା ବନିଥିଲେ, ତ ସେ ଦୁଇ ଜଣଙ୍କ ବି କଣ୍ଠରେ ବ୍ରାହ୍ମଣ ଆଜ୍ଞା ଆମର ବାନ୍ଧି ସାରିଥିଲେ ନ। ଆଉ ତାପରେ ଆମର ଷ୍ଟାର୍ଟ ହେଇଯାଇଥିଲା ବିବାହ ପାଣିଗ୍ରହଣ। ଆଉ ମୋର୍ ନାନୀର୍ ବିହାଟା ଏନେ ବହୁତ ସୁନ୍ଦର ଭାବେ ସମ୍ପନ୍ନ ହେଇପାରିଥିଲା, କିନ୍ତୁ ଏନେ ଗୁଟେ ଭୁଲ୍ ରହିଯାଇଥିଲା, ଆମର୍ ସାତ ଘେରା ଯେତେଲେ କସମ୍ ନେସନ୍। ଆମର୍ ଏନର୍ ବିହାର କଉଡ଼ା ଖେଲାରେ ପୁରା ଜୋର୍ ଜାର୍ ମୁଲକ୍ ତାର୍ ବାଲା ପୁରା ସିନ୍ ଚାଲିଥିଲା, ଆଉ ବହୁତ ମଜା ଆଉଥିଲା ଦୁହି ଦୁଇ ଜଣକୁ ଦେଖିଲା ପରେ। ବିବାହର କାର୍ଯ୍ୟ ସମ୍ପନ୍ନ ସରଲା ପରେ ଯେହେତୁ ଆମର୍ ବିଦାୟୀ ଟାଇମ୍ ହେଇଥିଲା, ତ ଆମେ ଦୁଇ ଜଣକୁ ଖାଇବାର୍ ଦେଇଥିଲୁ। ଆଉ ଦେଖୁ ମୋ ନାନୀ କେତେ ନାଟକ କରୁଥିଲା ଆଜି। ତ ସାଙ୍ଗମାନେ, ମୁଁ ଭାବିଥିଲି ଆମର୍ ପୁରା ବିହାର ଭିଡିଓଟା ମୁଇଁ ଗୋଟେ ସୁନ୍ଦର ଭିଡିଓ ମାଧ୍ୟମରେ ଆନବି। So till then, bye guys, ଆଉ ଥରେ ଭେଟ୍ ପଡ଼ମା ଗୋଟେ ନ୍ୟୁ ଭିଡିଓ ସାଙ୍ଗେ। ସେତେବେଲେ ତକ୍ ମତେ ୱେଟ୍ କରିଥାଉନ୍।